ܐܢܐ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء ܣܕܪܐ ܕ12، ܦܣܘܩܐ ܕܐܫܬܐ، ܕܪܫܐ ܬܪܝܢܐ. ܗܕܝܐ ܫܩܠ ܗܘܐ ܠܢ ܛܘܦܣܐ ܓܘ ܕܪܣܬܘܪܐ، ܗܕܝܐ ܐܝܬܠܢ ܫܪܪܬܐ 6ܒ. ܒܫܪܝܬܗ ܠܐ ܝܠܢ، ܒܣ ܚܕܟܡܐ ملاحظات ܒܝܗܒܢ ܠܘܟܘܢ ܐܠܝܗܝ. ܗܕܝܐ ܐܘܬ ܩܕܡܝܐ، ܐܘܬ 1، ܡܗܘܠܗܝ ܗܘܠܢ ܐܡܝܪܢ ܗܘܐ ܠܢ ܚܕܐ ܚܠܩܬܐ ܚܘܕܪܢܝܬܐ، ܦܠܓܐ ܕܩܛܪܐ ܝܠܗ ܗܘܠܢ، ܗܘܝܐ ܡܬܘܬܐ ܓܘ ܓܠܐ ܡܓܢܛܝܣܝܐ. ܗܕܝܐ ܦܠܓܐ ܕܩܛܪܐ سنتيمتر ܝܠܗ، 22، ܓܪܓ ܡܫܚܠܦܚ ܠܗ، ܥܒܕܚ ܠܗ متر، ܥܒܕܚ ܠܗ ܦܠܚ 100 ܝܢ 0.22 ܗܡ رأساً. ܘܗܪ ܗܕܟ ܗܘܠܗܝ ܗܘܠܢ، ܗܘܠ ܒܐܡܪܐ ܐܢ ܦܝܫܐ ܡܬܘܬܐ ܐܝ ܚܠܩܬܐ ܓܘ ܚܕ ܓܓܠܐ ܡܓܢܛܝܣܝܐ ܟܕ ܥܘܫܢܗ ܝܠܗ 0.5 تسلا. ܐܘܐ ܝܠܗ 0.5 تسلا ܓܓܠܐ. ܐܚܪܝܐ ܗܘܠ ܒܐܡܪܐ ܒܐܣܟܝܡܐ عمودية، معناه ܕܝ ܙܘܝܬܐ ܝܠܗ 0 ܘ cosine 0 ܝܠܗ 1. ܐܚܪܝܐ ܗܘܠ ܐܡܝܪܠܢ ܡܘܦܠܛ ܠܗ ܚܠܩܬܐ ܡܢ ܓܓܠܐ ܡܓܢܛܝܣܝܐ ܓܘ ܡܬܚܐ ܕ0.25 second. ܩܡ ܦܠܛܚ ܠܗ، معناه ܕܝܗ B final ܦܝܫܐ ܟܡܐ؟ ܦܝܫܐ 0. ܡܕܡ ܕܐܡܪ ܡܘܦܠܛܐ ܠܢ، معناه ܕܠܝܬܠܢ ܓܓܠܐ. إذن ܩܕ delta B ܗܡ رأساً ܝܕܥܚ ܐܢ ܦܠܛܚ ܠܗ ܝܠܗ B final ܒܣܬܪ B initial، ܘܐܟܐ ܦܝܫܐ ܓܠܘܣܬܐ. ܩܡܘ ܓܠܘܣܬܐ؟ ܣܒܒ B final ܝܠܗ 0. ܘܡܐ ܝܠܗ ܒܛܠܒܐ ܡܢ ܒܐܡܪܐ ܚܫܒܢ absolute. ܗܪ ܒܬ ܐܬܝܢܐ ܠܩܢܘܢܐ، ܐܘܐ ܩܢܘܢ، القانون فاراداي ܝܠܗ ܗܪ ܡܢ ܕܐܟܐ. ܓܠܘܣ NA cosine theta delta B ܥܠ delta t. ܒܣ ܡܛܒܩܬܝ قانون، ܗܘܠܗܝ ܗܘܠܢ delta t، ܗܘܠܗܝ ܗܘܠܢ، ܒܣ ܡܦܠܛܬܢ ܐܝܐ ܫܛܝܚܘܬܐ، ܝܥܢܝ مساحة ܡܦܠܛܢ. A ܟܠܝܗܝ ܕܐܢܝ ܝܠܗ pi r ܡܪܒܥܬܐ، ܣܒܒ ܝܠܗ ܚܘܕܪܢܝܬܐ. Pi ܝܕܥܚ ܟܡܐ ܝܠܗ؟ 3.14 ܒܘܬ 0.22، ܟܠܗ ܝܠܗ ܡܪܒܥܬܐ. ܦܠܛܐ ܠܢ، ܒܣ ܡܥܘܕܚ ܢܝ ܐܟܐ، ܦܠܛܐ ܠܢ epsilon. ܘܗܪ ܗܕܟ ܫܪܪܬܐ ܕܬܪܝ ܓܝ، ܗܪ ܐܦ ܐܝ ܗܪ ܒܐܝ ܐܘܪܚܐ ܡܛܒܩܬܝ ܐܘܐ قانون، ܘܟܠܝܗܝ معلومات واضحة ܝܠܗ، ܒܣ ܐܟܐ ܡܐ ܝܠܗ ܛܠܝܒܐ ܡܢܢܝ؟ ܐܟܐ ܗܘܠ ܐܡܝܪܐ ܛܠܢ ܡܦܠܛ ܠܝ I. ܒܬܪ ܕܡܦܠܛܚ ܠܗ absolute، ܦܠܛܬܐ ܝܢܐ I. I ܝܠܗ قانون، حسب قانون ܕأوم، ܝܠܗ absolute ܥܠ R، ܘܡܛܒܩܚ ܠܗ، ܡܦܠܛܚ ܠܗ ܐܟܐ I. ܒܣ ܚܕ ملاحظة ܐܝܬܠܝ ܐܟܐ، ܓܪܓ ܝܕܥܬ absolute ܐܟܐ ܟܐ ܦܝܫܐ ܣܝܘܡܬܐ. ܩܡܘ ܝܠܗ ܣܝܘܡܬܐ ܐܟܐ؟ ܣܒܒ delta B ܐܟܐ ܦܝܫܐ ܓܠܘܣܬܐ، ܦ ܓܠܘܣܬܐ، ܓܠܘܣ 1.6 ܓܠܘܙܐ ܒܘܬ ܓܠܘܙܐ ܦܝܫܐ ܣܝܘܡܐ. ܗܪ ܗܕܟ سؤال ܬܠܬܐ ܫܝ ܗܪ ܒܐܝ ܐܘܪܚܐ ܒܫܪܝܬܐ، ܒܣ ܐܟ سؤال ܬܠܬܐ، ܐܝܡܢ ܕܣܢܩܬܐ ܝܢܐ ܐܟ ܐܡܪܢܝ، ܐܟ ܚܠܩܬܐ ܚܘܕܪܢܝܬܐ ܝܠܗ، ܫܛܝܚܘܬܐ ܝܠܗ pi r ܡܪܒܥܬܐ، ܡܛܒܩܬܐ ܝܢܐ ܐܗܐ قانون، ܐܘܐ قانون فاراداي ܝܠܗ، ܐܘܐ قانون ܡܛܒܩܬܐ، ܡܦܠܛܬܐ ܠܝ absolute. ܘܓܘ ܬܢܝܬܐ ܕܣܗܡܐ ܐܝܬܠܢ، ܓܘ ܬܢܝܬܐ ܕܣܗܡܐ ܬܠܬܐ، سؤال ܬܠܬܐ، ܐܦ ܗܘ ܗܪ ܒܫܪܝܬܗ ܝܠܗ، ܗܪ حسب ܗܪ قانون فاراداي، ܒܣ ܐܟܐ ܓܪܓ ܝܕܥܬ ܝܢܐ B final ܐܟܐ ܟܡܐ ܝܠܗ؟ ܝܠܗ 0. ܓܪܓ ܗܘ ܐܡܝܪܢ ܩܡ ܦܠܛܚ ܠܗ ܡܘ ܓܓܠܐ ܡܓܢܛܝܣܝܐ، ܐܢ ܗܪ ܗܘ ܝܗܒܠ ܠܢ ܐܡܪܢܐ ܓܓܠܐ ܡܓܢܛܝܣܝܐ ܦܝܫܠܗ 0. ܝܥܢܝ ܐܝܡܢ ܦܠܛܚ ܠܗ B final ܝܠܗ ܐܟܐ، ܗܘܠ ܐܡܝܪܢ ܗܘܠܗ ܓܪܫܠܗ ܠܦܦܐ، ܩܡ ܝܠܗ ܓܪܫܐ ܡܢ ܓܓܠܐ ܡܓܢܛܝܣܝܐ، معناه ܕܝܗ ܦܝܫܐ 0. ܘܡܛܒܩܬܐ ܝܢܐ قانون سالب NA cosine theta delta B ܥܠ delta t، ܦܠܛܐ ܠܘܟ ܐܘ ܡܢܝܢܐ 0.21 volt. ܐܕܝܐ ܚܕ سؤال ܐܝܬܠܢ فرق ܝܠܗ ܡܢ ܐܚܪܢܐ، سؤال ܕ10 ܓܘ ܬܢܝܬܐ ܕܦܣܘܩܐ. سؤال ܕ10 ܓܘ ܬܢܝܬܐ ܕܦܣܘܩܐ، ܗܘܠ ܒܐܡܪܐ ܐܢ ܗܘܐ ܠܝ ܗܪ ܐܝ ܚܠܩܬܐ ܚܘܕܪܢܝܬܐ، ܗܘܠ ܗܘܠܢ ܦܠܓܐ ܕܩܛܪܐ ܕܐܝܐ ܚܠܩܬܐ، ܗܘܠ ܒܐܡܪܐ ܐܢ ܦܠܓܐ ܕܩܛܪܐ ܕܝܗ ܗܘܠ ܗܘܠܢ ܒܘ ܦܨܠܐ. معناه ܕܝ ܐܚܢܝ ܐܢ ܗܘܠܢ ܦܠܓܐ ܕܩܛܪܐ ܡܨܢ ܦܠܛܚ ܢܝ ܫܛܝܚܘܬܐ ܡܢ ܦܠܓܐ ܕܩܛܪܐ، A ܝܠܗ pi r ܡܪܒܥܬܐ، ܒܣ ܐܟܐ initial ܩܕܡܝܬܐ ܦܠܓܐ، ܘܩܕܡܝܬܐ ܦܠܓܐ ܕܩܛܪܐ، ܘܝܠܗ ܥܡܘܕܝܬܐ أكيد theta ܦܝܫܐ 0 ܘ cosine 0 ܝܠܗ 1. ܒܐܡܪܐ ܠܢ ܐܟܐ ܓܓܠܐ ܡܓܢܛܝܣܝܐ ܗܘܠ ܗܘܠܢ 0.12، ܐܟ ܕܝܠܗ ܓܘ ܐܣܟܝܡܐ. ܗܘܠ ܒܐܡܪܐ ܐܢ ܦܝܫܠܗ ܓܪܫܬܐ، ܐܢ ܦܝܫܠܗ ܓܪܫܬܐ، ܠܐ ܝܥܢܝ ܡܦܘܠܛܐ ܓܪܫܬܐ، ܐܝ ܚܠܩܬܐ ܚܘܕܪܢܝܬܐ، ܝܥܢܝ ܐܘ ܚܘܕܪܐ معناه ܕܝܗ ܡܩܨܕܝ ܚܠܩܬܐ ܚܘܕܪܢܝܬܐ. ܡܢ ܬܪܘܝ ܓܒܢ̈ܐ، ܡܢ ܬܪܘܝ ܓܒܢ̈ܐ ܩܡ ܓܪܫܚ ܠܗ، ܡܢ ܬܪܘܝ ܓܒܢ̈ܐ ܦܝܫܠܗ ܫܛܝܚܘܬܐ ܕܝܗ ܡܫܘܚܠܦ ܠܗ، ܦܝܫܠܗ ܐܘ ܡܢܝܢܐ 310 ܘܣܓܠܘܙܐ 3 ܡܬܪ. ܦܐ ܐܢ ܦܝܫܠܗ ܒܗܘ ܦܨܠܐ، ܒܐܡܪܐ ܐܝ ܓܡܬ ܕܚܙܘܢܐ ܐܘ point 3 second ܡܐ ܝܠܗ ܟܘܝܠܐ ܕabsolute، ܦܠܛ ܠܝ absolute. معناه ܕܝܗ ܐܟܐ ܡܐ ܩܡ ܗܘܐ ܠܝ؟ ܗܕܝܐ ܫܛܝܚܘܬܐ ܩܡ ܗܘܐ ܠܢ initial، ܩܕܡܝܐ ܩܡ ܦܠܛܚ ܠܗ، ܘfinal ܗܘܠܝ ܗܝ ܘܠܐ ܠܢ، ܒܐܡܪܐ ܐܢ ܦܝܫܠܗ ܒܗܘ ܦܨܠܐ ܡܐ ܒܥܝ ܡܢܢ، ܒܐܡܪܐ ܦܠܛ ܠܝ absolute، ܩܕ ܦܠܛܝܢܐ absolute، ܛܒܩܬܝܢܐ قانون ܓܠܘܣ NA cosine theta delta A ܥܠ delta B. ܟܠ ܥܕܢܐ delta B ܥܠ delta T ܝܗܘܐ، ܒܣ ܐܟܐ ܡܐ ܐܝܬܠܢ، ܡܐ ܝܠܗ ܫܚܠܘܦܐ؟ ܐܟܐ ܝܠܗ ܫܛܝܚܘܬܐ ܡܫܚܠܘܦܐ، ܘܗܘܠܗ ܒܬܪܨܐ ܠܢ absolute، ܣܒܒ ܫܛܝܚܘܬܐ ܝܢܐ. ܩܐ ܒܘܬ ܗܕܟ ܒܣ ܓܘ ܕܐܘܐ سؤال ܐܝ ܡܛܒܩܚ ܢܝ delta A. ܐܦ سؤال 11، ܗܪ ܐܦ ܗܘ ܒܗܝ ܐܘܪܚܐ ܒܫܪܬܐ ܘܠܡܝܪܐ ܛܠܢ ܡܦܠܛ ܠܢ absolute، ܘܗܪ ܗܕܟ ܒܚ ܐܣܪܚ ܒܣܢܩܬܝܢܐ ܠܫܛܝܚܘܬܐ ܝܠܗ مستطيل ܝܠܗ A ܝܠܗ L ܒܘܬ omega، ܘܗܪ ܗܕܟ ܗܘܠܝ ܗܝ ܠܢ delta B ܥܠ delta T، ܡܛܒܩܬ قانون ܦܠܛܬ ܠܝ absolute، ܘܗܪ ܗܕܟ I طبعا ampere. ܘسؤال 12 ܓܝ، ܗܪ ܐܦ ܗܘ، ܗܪ نفس قانون ܛܒܩܬܝܢܐ، ܠܝܬ ܠܗ ܗܪ ܡܚܕܢܐ ܐܚܪܢܐ. ܗܕܝܐ سؤال ܕ46، ܐܘ سؤال، ܠܐ، مطلوب ܕܝܗ ܗܘ، ܠܐ ܗܘ مطلوب، ܒܐܡܪܐ ܐܢ ܚܕ ܝܠܘܦܐ ܗܘܐ ܠܗ، ܝܥܢܝ ܥܒܕ محاولة ܡܛܪܣܬܢ ܚܕ ܡܘܠܕܢܐ. طبعا ܓܘ ܡܛܪܣܬܐ ܕܝܗ ܓܕ ܡܘܠܕܐ، ܗܝ ܠܢ ܚܕܟܡܐ ملاحظات ܗܘܠܝ ܗܝ ܘܠܝ ܒܝ، ܟܕ ܝܠܗ ܐܘ ܡܢܝܢܐ، ܐܘ ܡܢܝܢܐ ܝܠܗ ܒܝ، ܘܗܪ ܗܕܟ ܗܘܠܝ ܗܝ ܘܠܝܢܝ، ܗܪ ܗܕܟ ܗܘܠܝ ܠܢ ܫܛܝܚܘܬܐ ܗܘܠܗ ܐܝܐ ܫܛܝܚܘܬܐ ܝܠܗ عمودية ܝܠܗ، معناه ܕܝܗ ܙܘܝܬܐ ܝܠܗ 0، ܐܣܟܝܡܐ عمودية، ܗܘܠ ܒܐܡܪܐ ܐܝܡܐ ܡܬܚܐ ܙܒܢܝܐ ܘܠܐ ܝܠܘܦܐ ܡܫܢܝܬܐ ܕܚܠܩܬܐ ܠܒܪܝܐ ܕܓܓܠܐ ܟܕ ܓܪܚܐ 1.5 volt. إذن ܡܐ ܒܥܝ ܡܢܢ delta T، ܗܘܠܝ ܗܝ ܘܠܐ ܠܢ absolute، ܐܟܐ ܠܐ ܝܠܗ ܒܛܠܒܐ absolute، ܗܪ قانون، ܗܪ ܐܘ قانون ܕفاراداي ܝܠܗ، ܒܣ ܐܟܐ ܡܐ ܒܥܝ ܡܢܢ delta T، delta T ܝܠܗ ܓܠܘܙܐ ܕNA cosine theta delta B ܥܠ absolute. بدل ܕܐܟܐ ܐܝܬ ܗܘܐ ܠܢ delta T، ܐܟܐ ܠܐ ܩܡ ܗܘܐ ܠܢ absolute، ܡܐ المجهول delta T. ܟܠ معلومات ܗܘܠܝ ܗܝ ܘܠܐ ܠܘܟ، ܒܣ ܒܕ ܐܢܐ ܡܦܠܛܬ absolute، ܡܦܠܛܬ ܐܟܐ، ܐܢ ܦܠܛܚ ܠܗ absolute، ܦܠܛܐ ܠܢ ܚܕ ܟܡܝܘܬܐ، عفوا delta T ܡܦܠܛܚ ܠܗ absolute، ܦܠܛܐ ܠܘܟ ܚܕ ܟܡܝܘܬܐ delta T، ܗܘܠܗ ܩܡ ܥܝܢܝܟ ܐܝ ܟܡܝܘܬܐ 1.310.4 second. ܒܣ ܚܣ ܒܘܩܪܐ ܗܘܠܢ ܒܘܩܪܐ ܠܡܝܪܐ، ܐܘܐ ܣܘܥܪܢܝܐ ܝܠܗ ܝܢ ܠܐ ܝܠܗ ܣܘܥܪܢܝܐ؟ ܕܐܡܪܚ ܢܝ ܠܐ ܝܠܗ ܣܘܥܪܢܝܐ، ܠܐ ܝܠܗ عملي. ܩܡܘ؟ ܣܒܒ B initial ܝܠܗ ܒܘܫ ܓܘܪܬܐ ܡܢ ܕB final. B initial ܝܠܗ ܒܘܫ ܓܘܪܬܐ ܡܢ ܕB final. ܗܪ ܗܕܟ 47 ܫܝ ܒܫܪܬܐ ܝܠܗ. ܒܣ ܐܢ ܐܬܝܢ ܠܛܝܡܢܬܐ ܕܦܣܘܩܐ، ܒܐܡܪܐ ܐܢ ܕܗܘܐ ܠܢ ܚܕ جهاز ܝܠܗ ܡܬܘܐ ܚܕ مخيم، ܚܕ مخيم كشفي، ܚܕ مخيم طلاب ܙܐ مخيمات ܝܐܣܝ ܐܠܝܗܝ. ܗܘܠ ܒܐܡܪܐ ܐܘ ܐܝܬܠܗ ܚܕ ܩܕܝܠܐ ܟܗܪܘܒܗܪܝܐ، ܗܘܠ ܒܐܡܪܐ ܐܝܡܢ ܕܩܪܒܢ ܝܢܐ ܚܕ ܡܢ، ܗܘܠ ܡܬܘܫ ܚܕ ܛܘܠܝܬܐ، ܚܕ ميز طبعا، ܐܝܡܢ ܕܚܕ ܩܪܒܢ ܝܢܐ ܡܢ ܕܝܗ، ܗܘܠ ܒܐܡܪܐ ܝܗܒ ܠܦܐ ܓܘ ܠܦܦܐ، ܐܝܡܢ ܕܚܕ ܡܢܝܗܝ ܩܪܒܢ ܡܢ ܕܝܗ. ܕܝܗ ܩܡܘ ܝܗܒ ܠܦܐ؟ ܣܒܒ ܐܝܡܢ ܕܚܕ ܩܪܒܢ ܝܢܐ ܡܢ ܕܝܗ، ܒܬ ܗܘܐ ܠܢ ܫܘܚܠܦܐ ܓܘ ܠܦܐ، ܓܘ ܠܦܦܐ ܓܓܠܐ ܡܪܣܐ، ܓܘ ܠܦܦܐ عفوا، ܘܓܓܠܐ ܡܓܢܛܝܣܝܐ ܡܫܚܠܦܐ ܝܢܐ، ܐܝܡܢ ܣܒܒ ܩܡ ܗܘܐ ܠܝ، ܩܡ ܛܪܣ ܠܝ ܠܦܐ. ܘܐܘ ܓܓܠܐ ܡܓܢܛܝܣܝܐ، ܝܥܢܝ ܐܘ ܓܓܠܐ ܡܓܢܛܝܣܝܐ ܛܪܣ ܠܢܝ، ܠܦܘܬ قانون ܕܠܢܣ ܬܗܘܐ ܗܘܦܟܝܐ ܫܘܚܠܦܐ ܕܓܓܠܐ ܕܒܪܝܐ. ܐܟܐ ܗܪ سؤال ܕ14 ܓܝ ܗܘܠ ܒܐܡܪܐ ܡܦܠܘܚ قانون ܕܠܢܣ ܩܐ ܦܫܩܬܐ ܕܥܠܬܐ، ܕܐܗܐ ܥܠܬܐ. طبعا ܦܘܬ قانون ܕܠܢܣ ܗܘ ܓܓܠܐ ܡܓܢܛܝܣܝܐ ܓܪܝܚܐ ܓܘ ܚܠܩܬܐ ܗܘ ܗܘܦܟܝܐ ܠܓܓܠܐ ܡܓܢܛܝܣܝܐ ܕܦܝܫܠܗ ܣܒܒ ܩܐ ܛܪܣܬܐ ܕܠܦܐ. ܐܚܪܝܐ ܗܘܠ ܒܐܡܪܐ ܐܢ ܚܫܒܘܢܝ ܫܘܚܠܦܐ ܓܘ ܓܓܠܐ، ܠܐ، ܐܢ ܗܘܐ ܫܘܚܠܦܐ ܓܘ ܓܓܠܐ ܡܓܢܛܝܣܝܐ ܗܕܟܐ ܒܗܘ ܦܣܠܐ ܐܘ ܡܢܝܢܐ، ܡܐ ܝܠܗ ܚܝܠܐ ܙܝܘܦܐ ܟܗܪܒܐ. ܒܣ ܚܕ ملاحظة ܐܝܬܠܝ ܐܟܐ، ܗܪ نفس ܕܐܢܐ سؤال ܐܚܪܢܐ، ܒܣ ܗܘܠ ܗܝܒܠܘܟ، طبعا ܗܘܠ ܗܝܒܠܘܟ ܩܛܪܐ، ܐܘܐ ܩܛܪܐ ܝܠܗ 2.4. ܐܢܐ معلومات ܟܠܝܗܝ ܕܢܩܠܚ ܠܗܝ، A ܝܕܥܚ ܝܠܗ pi R ܡܪܒܥܬܐ، ܘ R ܝܠܗ ܗܝܒܠܗ ܠܢ ܐܟܐ ܗܘܠ ܐܡܝܪܐ، ܦܠܓܐ ܕܩܛܪܐ ܗܘܠ ܗܝܒܠܗ ܠܢ، ܐܘ ܒܣܢܬܝܡܬܪ ܝܠܗ، ܘܐܗܐ ܦܠܓܐ ܕܩܛܪܐ ܡܫܚܠܦܬ ܕܥܒܕܬ ܡܬܪ، ܗܘܠ ܡܫܘܚܠܦ ܠܗ ܘܦܠܛ ܠܝ A ܝܠܗ pi R ܡܪܒܥܬܐ. ܘܒܣ ܚܕ ملاحظة ܐܝܬܠܝ ܐܟܐ، ܙܘܝܬܐ ثيتا ܝܠܗ 180. ܙܘܝܬܐ ܐܟܐ ܝܠܗ 180، ܘܗܪ ܡܨܬ ܠܐ ܡܦܠܚܬ ܙܘܝܬܐ 180، ܐܟܐ ܟܕ ܝܠܗ ܗܘܦܟܝܐ، ܡܨܬ ܐܢܐ ܡܚܙܝܢ ܐܟܐ ܡܬ ܩܡ ܕܝ إشارة ܕܓܠܘܙ، ܬܡܪ ܕܓܠܘܙ 0.1 ܦܝܫܐ delta V ܥܠ delta D، ܒܣ ܡܬܘ 180 ܘܐܚܢܢ ܝܕܥܚ cosine 180 ܝܠܗ ܓܠܘܙ ܕ1. ܘܡܛܒܩ ܠܝ قانون NA absolute ܝܠܗ N ܓܠܘܙ ܕ NA cosine theta delta V ܥܠ delta D، ܟܠ معلومات ܗܘ ܒܣ ܡܥܘܕܬ ܝܥܢܝ ܦܠܛܐ ܠܘܟ absolute. ܐܢܐ ܐܝܬ ܗܘܐ ܠܢ سؤال ܕܝܘܫ قانون فاراداي. ܗܕܝܐ ܒܬ ܥܒܕܚ، ܗܕܝܐ ܐܝܬܠܢ ܓܪܘܓܝܐ ܝܬܝܐ. ܒܥܝܢ ܡܢܘܟ ܝܕܥܬ ܡܐ ܝܠܗ ܓܪܘܓܝܐ ܝܬܝܐ. ܓܪܘܓܝܐ ܝܬܝܐ. ܐܟܐ ܓܪܘܓܝܐ ܝܬܝܐ، ܐܦ ܐܝ ܝܠܗ ܚܕܐ ܐܘܪܚܐ ܕܡܘܠܕܢܬܐ ܝܢ ܦܠܛܬܐ ܕܚܝܠܐ ܙܝܘܦܐ ܟܗܪܒܝܐ ܓܘ ܚܕ ܠܦܦܐ. طبعا ܛܪܣ ܝܢܐ ܡܢ ܫܘܚܠܦܐ ܕܥܘܫܢܐ ܥܒܪܢܐ ܓܘܗ. ܐܝܡܢ ܕܥܘܫܢܐ ܕܠܦܐ، ܫܘܚܠܦܐ، ܗܘܐ ܠܝ ܫܘܚܠܦܐ ܓܘ ܥܘܫܢܐ ܕܠܦܐ ܟܗܪܒܝܐ، ܒܛܪܣ ܠܝ ܡܐ، ܒܛܪܣ ܠܝ absolute. ܗܘܐ ܠܢ ܫܘܚܠܦܐ ܓܘ ܥܘܫܢܐ ܕܠܦܐ ܟܗܪܒܝܐ ܒܛܪܣ ܠܢ absolute ܐܟܐ ܠܦܐ ܐܝܬܠܢ. ܐܘ ܚܘܕܪܐ ܡܢ ܡܐ ܛܪܣ ܝܢܐ ܚܘܕܪܐ ܕܝܗ، ܐܢܐ ܝܠܗ ܚܕ مغناطيس ܟܗܪܒܝܐ ܘܐܝܬܠܝ ܚܕ ܥܘܙܝܐ ܘܗܪ ܗܕܟ ܐܝܬܠܢ ܚܕ ܡܒܘܥܐ ܕܐܟܝ ܕܝܠܗ ܕܐܗܐ ܐܣܟܝܡܐ. ܐܟܐ ܝܠܗ rheostat، ܝܥܢܝ ܐܟܐ ܝܠܗ ܩܕܝܠܐ، ܐܟܐ ܐܝܬܠܢ ܚܕ ܠܦܦܐ ܘܐܟܐ ܝܠܗ ܚܕ جهاز galvanometer، ܩܕ ܪܫܚ ܒܕܝ ܚܕ ܙܘܪܐ ܟܗܪܒܐ ܝܢ ܠܐ. مثلا ܐܝܬܠܢ ܚܕ سؤال ܝܥܢܝ ܡܐ ܝܠܗ مهم ܝܠܗ، ܝܥܢܝ ܐܢܢܩܝܐ ܝܠܗ ܟܕ ܐܝܬܠܢ ܓܘ ܚܘܕܪܐ ܓܪܘܓܝܐ ܝܬܝܐ، ܝܥܢܝ ܡܐ ܝܠܗ ܐܢܢܩܝܐ ܠܦܦܐ ܕܐܝܬܠܢ ܓܘ ܕܝܗ، ܩܕ ܢܛܪ ܠܦܦܐ ܡܢ ܟܡܝܘܬܐ ܕܠܦ̈ܐ ܓܘܪܐ. ܚܙܝܚ. ܓܘ ܕܐܗܐ ܚܘܕܪܐ، ܐܝܬܠܢ ܟܐ ܛܪܣ ܠܢ absolute، ܟܕ absolute ܐܝܬܠܢ ܝܠܗ ܓܠܘܙ ܕ N delta phi ܥܠ delta T. ܦܐ، ܐܝܡܢ ܕܗܘܐ ܠܝ ܫܘܚܠܦܐ ܓܘ ܬܪܥܬܐ ܡܓܢܛܝܣܝܬܐ delta phi ܒܛܪܣ ܠܝ absolute، ܒܛܪܣ ܠܝ absolute. ܒܣ delta phi ܥܡ delta T ܕܐܟܝ ܫܚܠܦܐ؟ ܟܐ ܫܚܠܦܐ ܬܡܐܝܬ ܥܡ delta I ܥܡ delta T. ܐܟܐ ܟܐ ܫܚܠܦܐ ܬܡܐܝܬ. ܗܕܝܐ ܐܢ ܡܬܒܢ ܫܘܦ ܕܐܝܐ absolute، ܐܟܐ ܐܝܬܠܝ absolute، ܡܬܒܢ ܫܘܦ ܗܕܝܐ، ܟܕ absolute ܝܠܗ ܓܠܘܙܐ، ܐܟܐ N ܗܪ ܐܝܬܠܢ ܫܘܦ delta phi ܥܠ delta T، ܡܬܒܢ delta I ܥܠ delta T. ܡܥܢܝܐ ܕܝܗ ܓܪܓ ܡܬܒܚ ܢܝ ܐܟܐ ܚܕ ܣܬܝܬܐ. ܡܐ ܐܝܬܠܢ؟ ܚܕ ܣܬܝܬܐ. ܡܥܢܝܐ ܩܡ ܗܘܐ ܠܢ ܬܪܝ ܣܬܝܬ̈ܐ، delta I ܥܠ delta T. ܗܕܝܐ ܐܗܐ ܣܬܝܬܐ، ܐܢ ܒܘܬ ܣܡܟܬ ܝܠܗ ܡܐ؟ ܝܠܗ L، ܝܠܗ L. ܩܐ ܒܘܬ ܗܕܟ ܡܨܚ ܐܡܪܚ absolute ܝܠܗ ܓܠܘܙܐ ܕ L delta I ܥܠ delta T. ܡܥܢܝܐ ܕܝܗ ܐܟ ܐܝܬܠܝ ܐܘ ܩܢܘܢ ܕܩܡ ܛܪܣ ܠܝ ܝܠܗ absolute ܝܠܗ ܓܠܘܙܐ ܕ L delta I ܥܠ delta T. ܐܘ ܡܦܠܚܚ ܠܗ ܩܕ ܫܪܚ ܢܝ سؤال ܓܪܘܓܝܐ ܝܬܝܐ. ܐܘܐ ܝܠܗ ܩܢܘܢܐ ܕܓܪܘܓܝܐ ܝܬܝܐ. ܗܕܝܐ ܝܕܥܚ delta I ܥܠ delta T ܝܠܗ ܫܘܚܠܦܐ ܕܡܐ ܡܢܕܝ؟ ܝܠܗ ܫܘܚܠܦܐ ܕܠܦܐ ܥܡ ܙܒܢܐ. ܘ L ܡܐ ܝܠܗ L؟ L ܝܠܗ ܥܒܘܕ ܕܓܪܘܓܝܐ ܝܬܝܐ، ܝܥܢܝ ܚܕܝܘܬܐ ܝܠܗ ܗܢܪܝ. ܚܕܝܘܬܐ ܝܠܗ ܡܐ؟ ܝܠܗ ܗܢܪܝ. ܗܕܝܐ ܐܢ ܐܙܚ ܢܝ ܠ L، L ܐܟܐ ܝܠܗ ܡܐ؟ Absolute، ܓܠܘܙܐ absolute ܥܠ delta I ܥܠ delta T. ܘܐܗܐ ܓܠܘܙܐ ܐܘ إشارة ܕܓܠܘܙܐ ܡܥܢܝܐ ܕܝܗ ܐܝܬܠܢ ܕܐܟܝ ܕܐܡܪܢ ܠܦܘܬ ܩܢܘܢ ܠܢܙ، ܐܘܐ ܫܘܚܠܦܐ ܝܠܗ ܗܘܦܟܝܐ، ܐܠܐ ܓܓܠܐ ܡܓܢܛܝܣܝܐ ܕܦܝܫܬܐ ܣܒܒ ܩܐ ܛܪܣܬܐ ܕܠܦܐ ܐܢ ܕܐܝܬܠܢ ܐܟܐ. ܗܕܝܐ ܒܬ ܐܙܚ ܢܝ ܠܫܘܚܠܦܐ، ܝܥܢܝ ܗܘܦܟܝܐ ܕ absolute. ܗܕܝܐ ܒܬ ܐܙܚ ܢܝ ܗܢܪܝ. L ܡܩܕܡ ܕܐܙܠܢ ܠܚܕܝܘܬܐ ܕܕܐܝܐ L ܝܠܗ ܡܐ ܡܢܕܝ ܐܡܪܢ؟ ܗܢܪܝ. ܡܩܕܡ ܕܐܙܠܢ ܠܗܢܪܝ ܡܐ ܝܠܗ؟ ܐܢ ܗܪ ܕܐܡܪܚ ܠܗ ܠܝܟܘ ܗܢܪܝ، ܠܦܘܬ ܕܐܘܐ ܩܢܘܢ، على حسب ܕܐܘܐ ܩܢܘܢ، ܡܢ ܕܐܟܐ ܝܠܗ volt second ܥܠ ampere. ܘܪܝܐ ܡܩܠܒܬܐ ܦܝܫܐ volt second ܥܠ ampere. ܘܗܪ ܗܕܟ ܡܨܚ ܫܘܦ ܕܐܝܐ second ܪܒܐ ܫܢ̈ܐ ܝܠܗ ܓܘ امتحان، ܒܘ ܦܨܠܐ ܝܠܗ ܡܢܕܝ ܝܠܗ ܕܐܟܝ ܕܝܠܗ ܐܟܐ، ܦܝܫܐ volt ܐܝܐ second ܝܠܗ 1 ܥܠ hertz، ܡܨܠܚ ܠܗ طبعا volt ܥܠ hertz ܒܘܬ second. ܘܗܪ ܗܕܟ ܗܘ ܫܩܝܠ ܠܗ ܡܨܚ ܐܡܪܚ ܝܠܗ يساوي، ܐܝܐ ܐܟܐ V ܥܠ hertz ܝܠܗ ܡܐ؟ ܝܠܗ weber، ܝܠܗ weber. ܘweber، ܡܢ ܕܐܘܐ ܐܟܐ قانون ܝܡܨܚ مثلا ܐܡܪܚ ܝܠܗ A ܒܘܬ B، معناه ܕتسلا متر مربع ܥܠ A. ܘܗܪ ܗܕܟ ܡܨܚ ܐܡܪܚ ܝܠܗ ܐܝܐ ܐܟܐ، ܐܝܐ ܐܝܬܠܢ ܝܠܗ ohm ܥܠ hertz، ܝܠܗ ohm ܥܠ hertz. ܩܡܘ ohm ܥܠ hertz؟ ܝܢ ohm second. ܩܡܘ؟ ܣܒܒ V ܥܠ A ܝܠܗ ohm، V ܥܠ A ܝܠܗ ܐܘܙܝܐ، ܝܠܗ ohm وحدة ܕܝܗ، ohm ܥܠ hertz ܝܢ ohm second، ohm second. ܡܬܘܬܐ ܐܝܐ ܫܘܦܐ ܕܝܗ ܦܝܫܐ ohm second. ܡܐ ܝܠܗ ܥܒܘܕ ܓܘ ܪܘܚܐ ܐܬܝܐ L؟ ܝܠܗ ܦܚܡܘܬܐ، ܝܠܗ ܦܚܡܘܬܐ ܕܬܪܥܘܬܐ ܡܓܢܛܝܣܝܬܐ ܕܩܛܥ ܠܦܦܐ ܡܬܚܒܐ ܠܠܦܐ ܥܒܪܢܐ. ܝܥܢܝ ܝܠܗ phi ܥܠ ܡܐ؟ ܥܠ I. ܝܠܗ phi ܥܠ I. ܘܚܕܝܘܬܐ ܐܡܪܢ ܝܠܗ ܗܢܪܝ. ܗܕܝܐ ܐܝܬܠܢ، ܒܥܝܢ ܝܕܥܢ ܥܒܘܕ ܓܘ ܪܘܚܐ ܐܬܝܐ L ܠܦܦܐ ܚܠܙܘܢܝܐ. ܐܝܡܢ ܕܗܘܐ ܠܝ ܚܕ ܠܦܦܐ ܚܠܙܘܢܝܐ، طبعا ܪܫܡܐ ܕܝܗ ܐܟܐ ܒܘܫ ܨܦܝܝ ܝܗܘܐ، ܕܐܟܝ ܡܦܠܛܚ ܠܗ ܥܒܘܕ ܓܘ ܪܘܚܐ ܐܬܝܐ. ܥܒܘܕ ܓܘ ܪܘܚܐ ܐܬܝܐ ܠܦܦܐ ܚܠܙܘܢܝܐ. ܐܝܡܢ ܕܗܘܐ ܠܝ ܚܕ ܠܦܦܐ ܚܠܙܘܢܝܐ ܘܐܣܝܪܐ ܒܚܕ ܡܒܘܥܐ، طبعا ܐܝܬܠܗ ܫܛܝܦܘܬܐ ܕمقطع ܘܐܝܬܠܗ ܝܘܪܟܐ، ܐܘ ܠܦܦܐ. ܗܕܝܐ ܒܕ ܐܙܠܚ absolute ܝܠܗ ܓܠܘܙܐ ܕN delta phi ܥܠ delta t، ܬܪܨ ܘقانون فاراداي. ܘabsolute ܐܡܪܢ ܗܠ ܦܘܬ ܗܪ ܚܕ ܗܘ ܩܢܘܢܐ ܕفاراداي، ܒܣ ܓܘ ܪܘܚܐ ܐܬܝܐ ܝܠܗ ܓܠܘܙܐ ܕL delta I ܥܠ delta T. معناه ܕܝ ܐܟܐ absolute ܝܠܗ يساوي absolute. ܦabsolute ܐܟܐ ܐܡܪܢ ܝܠܗ ܓܠܘܙܐ ܕL delta I ܥܠ delta T، ܘܝܠܗ ܐܝܐ ܦܝܫܐ ܫܘܦ ܕܐܝܐ ܡܬܒ ܠܢ ܐܝܐ، ܫܘܦ ܕܐܝܐ absolute ܡܬܒ ܠܝ ܐܝܐ. ܐܕܝܐ delta T ܚܫ ܠܗ، معناه ܕܝ ܐܟܐ ܒܣܢܩܚ ܠܗ ܕܝܐ L delta I ܝܠܗ يساوي N delta phi. ܐܘ ܒܣܢܩܚ ܠܗ ܕܝ ܩܐ ܫܪܝܬܐ ܕܣܘܐܠܐ، ܘܗܪ ܐܟܐ ܐܝܬܠܢ LI ܝܠܗ ܡܢ delta، ܬܪܝ ܓܒܢ̈ܐ ܡܩܣܡܚ ܠܗ ܠdelta، delta ܐܕܝܐ ܐܟܐ ܡܩܣܡܚ ܠܗ ܠdelta ܘܐܟܐ ܫ ܡܩܣܡܚ ܠܗ ܠdelta، ܐܕܝܐ ܬܪܘܝ ܒܕ ܐܙܠܝ. ܐܕܝܐ ܚܘܪ ܐܟܐ LI ܝܠܗ N phi. ܕܟܘܪ. ܐܝܐ L ܝܠܗ ܥܒܘܕ ܓܘ ܪܘܚܐ ܐܬܝܐ. ܐܚܢܝ ܒܥܝܚ ܥܒܘܕ ܓܘ ܪܘܚܐ ܐܬܝܐ ܩܐ ܕܐܝܡܐ ܠܦܦܐ؟ ܩܐ ܠܦܦܐ ܚܠܙܘܢܝܐ، ܝܥܢܝ ܐܡܪܚ ܠܦܦܐ ܐܘܬܢܐ. I ܝܠܗ ܠܦܐ، ܘN ܘܐܟܐ ܐܝܬܠܢ ܡܢܝܢܐ ܬܠܝܦܐ، ܘphi ܐܝܬܠܢ ܝܠܗ ܬܪܥܬܐ ܡܓܢܛܝܣܝܬܐ. ܚܘܪ. ܐܕܝܐ ܦܨܠܬ ܚܡܫܐ ܫܩܝܠ phi ܝܠܗ A dot B. Cosine theta ܠܐ ܫܩܠܚ ܠܗ، ܣܒܒ ܝܠܗ ܚܕ ܦܝܫܐ ܚܕ، ܗܪ ܝܠܗ A ܒܘܬ B، معناه ܕܝܢ ܡܥܘܕܚ ܢܝ ܐܟܐ ܐܝܬܠܝ A B، ܒܣ ܐܢܐ ܡܩܕܡ ܕܡܥܘܕܢ phi ܝܠܗ A dot B. ܘܓܘ ܠܦܦܐ ܚܠܙܘܢܝܐ B ܝܠܗ ܡܐ؟ ܝܠܗ mu N I ܥܠ L. معناه ܕܝܗ ܐܝܐ phi، ܐܝܐ phi، ܫܘܦ phi ܡܬܒܚ ܢܝ ܐܝܬܠܢ A. ܘܫܘܦ B ܡܐ ܡܬܒܢ؟ Mu N I ܥܠ L. ܐܝܐ L ܡܐ ܝܠܗ؟ ܝܠܗ ܝܘܪܟܐ ܕܠܦܦܐ. ܘܐܘܐ ܝܠܗ معامل نفاذية mu، ܝܢ ܝܠܗ معامل ܕܢܦܘܕܘܬܐ ܡܓܢܛܝܣܝܬܐ. ܐܢ ܗܘܝܐ ܓܘ فراغ، ܐܢ ܗܘܝܐ ܣܦܝܩܘܬܐ ܦܝܫܐ mu naught، ܘܐܢ ܠܐ ܗܘܝܐ ܣܦܝܩܘܬܐ mu. ܝܥܢܝ أغلبية mu naught ܝܗܒܠ ܠܢ، ܒܣ ܐܢ ܕܘܢܝܐ ܝܠܗ ܠܐ ܗܘܝܐ ܣܦܝܩܘܬܐ ܦܝܫܐ ܚܕ mu. ܦphi ܝܠܗ A، إذن ܫܘܦ phi ܝܠܗ A mu N I ܥܠ L. ܗܕܝܐ ܒܬ ܐܬܚ ܠL ܐܟܐ، L ܝܠܗ يساوي ܡܐ؟ ܝܠܗ يساوي ܐܟܐ ܡܐܟܐ، L ܝܠܗ ܡܐ؟ N phi ܥܠ I. ܫܘܦ ܕܐܝܐ ܐܟܐ، ܫܘܦ ܕܐܝܐ ܐܟܐ، L ܦܝܫܐ ܡܐ؟ N phi ܥܠ I. ܗܕܝܐ L ܫܘܦ ܕܐܝܐ ܐܟܐ ܡܐ ܡܬܒ ܠܝ؟ ܐܡܪܢ phi ܐܟܐ ܥܒܕܢ ܠܗ، ܥܒܕܚ ܫܘܦܐ ܕܝܗ، ܫܘܦ ܕܐܝܐ ܐܟܐ ܦܐ، ܡܐ ܥܒܕܚ، ܡܐ ܐܝܬ ܠܗ ܝܥܢܝ، ܐܝܐ ܐܟܐ. N ܦܝܫܐ A mu NI ܥܠ L. ܐܝܐ ܟܠܗ ܥܠ I. ܐܕܝܐ ܐܝܐ I ܕܐܙܠܐ ܡܢ ܕܐܝܐ I، ܐܢܐ ܬܪܝ ܦܝܫܝ اختصار. ܡܥܢܝܐ ܕܝܗ ܦܠܛܐ ܠܝ mu N مربعة A ܥܠ L. ܡܥܢܝܐ ܕܝܗ ܐܗܐ ܩܢܘܢܐ ܗܘ ܠܐܟܐ ܩܢܘܢ L ܝܠܗ mu N مربعة A ܥܠ L. ܐܘ ܒܣܢܩܚ ܠܗ ܕܝܗ ܐܘܐ ܩܢܘܢ، ܘܐܢܐ ܕܝܢ ܕܪܝ ܠܗ ܟܠ ܕܐܢܐ مستطيلات ܒܣܢܩܚ ܠܗ ܩܐ ܫܘܝܐ سؤال. ܡܥܢܝܐ ܕܝܗ ܡܢ ܕܐܟܐ ܐܘܠܐ ܒܬ ܟܠܐ ܠܐܢܐ عوامل، ܐܢܐ عوامل ܕܐܟܝ ܕܝܠܗ ܚܕ ܬܪܝ ܬܠܬܐ. ܝܢ ܒܚܕ فصل ܐܚܪܢܐ ܡܨܚ ܐܡܪܚ ܠܗ، ܒܚܕ فصل ܐܚܪܢܐ ܐܡܪܚ ܠܗ ܕܝܗ ܒܬ ܐܡܪܢ ܠܗ ܓܘ شرح. ܕܐܟܝ ܝܠܗ ܡܢ ܕ L ܕܐܟܝ ܫܚܠܦܐ ܗܘܦܟܐܝܬ. ܡܢ ܕܐܢܐ ܕܐܟܝ ܫܚܠܦܐ ܬܡܐܝܬ. ܐܘܐ ܝܠܗ ܡܐ ܡܢܕܝ، ܝܠܗ L عوض ܕܓܪܘܚܐ ܝܬܝܐ ܩܠ ܦܦܐ ܚܠܙܘܢܝܐ. ܗܕܝܐ ܐܢܐ ܐܡܪܚ ܥܠ ܡܐ ܐܝܬܟܠ ܝܢܐ، ܒܬ ܐܡܪܬ ܐܢܐ ܐܝܬܟܠ ܥܠ ܚܕ بعد ܕܠܦܦܐ، ܚܕ أبعاد ܠܦܦܐ، بعد ܕܠܦܦܐ. ܬܪܝ، ܡܢܝܢܐ ܕܝܠܝܦܐ ܗܘ ܠܐܟܐ N، ܐܟܐ ܡܢܝܢܐ ܕܝܠܝܦܐ، ܘܗܪ ܗܕܟ ܐܝܬܠܢ ܐܝܐ mu ܝܠܗ H ܕܗܘܠܬ ܓܪܘܡܐ ܕܠܦܦܐ، ܝܥܢܝ mu ܣܒܒ ܫܚܠܦܐ ܐܢ ܠܒܐ ܕܠܦܦܐ ܫܚܠܦܐ ܝܢܐ، ܦܐ ܝܥܒܕܐ اعتماد ܥܠ ܫ، ܚܕ ܡܢܝܟܘܢ ܒܬ ܐܡܪܝ ܥܠ بعد ܕܠܦܦܐ ܡܐ ܛܡܐ ܐܟܐ ܠܝܬܠܢ ܐܠܐ ܐܢܐ ܗܪ بعد ܝܠܗ، ܐܢܐ ܝܠܗ ܡܐ ܡܢܕܝ، ܝܠܗ بعد. ܗܝ ܐܝܬܟܠܐ ܥܠ ܝܘܪܟܐ ܘܐܝܬܟܠܐ ܥܠ ܦܬܝܘܬܐ، ܐܢܐ بعد ܝܠܗ ܟܠܝܗܝ. ܗܝ ܐܝܬܟܠܐ ܐܡܪܬ ܐܢܐ ܥܠ ܫܛܝܚܘܬܐ ܕܐܟܝ ܝܠܗ، ܐܝܬܟܠܐ ܥܠ ܫܛܝܚܘܬܐ. ܫܝ ܕܐܟܝ ܝܠܗ ܡܢ ܫܛܝܚܘܬܐ ܬܡܐܝܬ ܫܚܠܦܐ. ܗܕܝܐ ܐܝܬܠܘܟ ܚܕ سؤال ܓܘ ܟܬܒܐ ܗܘܠ ܐܡܝܪܐ ܐܢ ܡܙܝܕܚ ܡܢܝܢܐ ܕܝܠܝܦܐ ܒܘܫ ܒܙܝܕܐ L ܝܢ ܫܛܝܚܘܬܐ، ܐܢ ܥܦܐ ܦܚܠܐ ܐܝܡܐ ܡܢܝܗܝ أكيد N، ܣܒܒ ܝܠܗ ܡܐ، ܝܠܗ ܐܟܐ مربعة، ܐܟܐ ܝܠܗ مربعة. ܗܘܠ ܒܐܡܪܐ ܐܟܐ ܗܘܠܗ ܗܘ سؤال ܗܘܠ ܒܐܡܪܐ ܐܢ ܡܙܝܕ ܠܘܟ ܡܢܝܢܐ ܕܝܠܝܦܐ ܬܪܝܢ ܛܘܦܣ̈ܐ، ܗܝ ܠܐ ܝܠܗ ܕܟܐ ܟܬܒܐ ܒܣ ܡܥܘܕܠܐ ܠܗ. ܡܐ ܕܝܗܘܐ، ܝܥܢܝ ܦܝܫܐ ܥܒܕܚ ܠܗ ܬܪܝ ܛܘܦܣ̈ܐ، ܕܡܐ ܝܗܘܐ ܩܕܡܝܐ ܡܢ ܐܘܪܚܐ ܕܠܦܦܐ، ܠܚܙܐ ܡܐ ܒܪܐ، ܡܐ ܒܓܕܫ ܝܢܐ ܠعوض ܓܪܘܚܐ ܝܬܝܐ، أكيد. ܐܦ ܗܘ ܐܢ ܥܒܕܚ ܠܗ ܬܪܝ ܛܘܦܣ̈ܐ ܒܥܦܦܐ ܝܢܐ، ܒܐܪܒܥܐ ܒܝܢܐ، ܒܐܪܒܥܐ ܓܗ̈ܐ ܡܥܦܦܐ ܝܢܐ، ܣܒܒ ܝܠܗ مربعة. ܣܒܒ ܐܝܐ ܐܟܐ ܕܐܟܝ ܝܠܗ ܫܚܠܘܦܐ ܥܡܗ، ܝܠܗ ܫܚܠܘܦܐ ܥܡܗ مربعة. ܗܕܝܐ ܒܬ ܐܬܝܢ ܐܝܬܠܢ ܚܕ ܛܘܦܣܐ، ܘܗܘܠ ܒܐܡܪܐ ܟܕ ܛܘܦܣܐ ܐܝܬܠܝ ܚܕ ܠܦܦܐ ܝܘܪܟܐ ܗܘܠ ܗܝܒܠܢ 10 ܣܢܬܝܡܬܪ̈ܐ ܘܫܛܝܚܘܬܐ ܗܘܠܗ ܐܦ ܒܣܢܬܝܡܬܪ̈ܐ ܘܡܢܝܢܐ ܕܝܠܝܦܐ ܝܠܗ 400 ܝܠܝܦܐ. ܘܗܘܠ ܒܐܡܪܐ ܐܢ ܥܒܪ ܒܝܗ ܠܦܐ ܟܗܪܒܝܐ ܥܘܫܢܐ 4 ܐܡܦܝܪ̈ܐ. ܒܣ ܐܚܟܝ ܚܪܝܐ ܗܘܠ ܐܡܝܪܐ، ܚܫܒܘܢ ܟܘܝܐ ܠܗ ܬܪܥܬܐ ܡܓܢܛܝܣܝܬܐ، ܩܕܡܝܐ ܡܦܠܛܚ ܬܪܥܬܐ ܡܓܢܛܝܣܝܬܐ. ܒܣ ܚܕ ملاحظة ܒܝܢ ܚܪܝܐ، ܐܢ ܗܘܦܟ ܠܗ ܨܘܒܐ ܕܠܦܐ ܡܬܚܐ ܕܙܒܢܐ ܟܘܝܐ ܠܗ ܗܕܟܐ، ܚܫܒܘܢ ܚܝܠܐ ܙܝܘܦܐ ܟܗܪܒܝܐ ܐܟܐ ܐܝܡܢ ܗܦܟܚ ܠܗ ܨܘܒܐ ܕܠܦܐ. ܡܥܢܝܐ ܕܝܗ ܐܟܐ ܠܦܢ ܩܕܡܝܐ ܐܪܒܥܐ ܝܗܘܐ، ܦܝܫܝ ܚܪܝܐ، ܠܦܐ ܚܪܝܐ ܦܝܫܝ ܓܠܘܙܐ ܕܐܪܒܥܐ. ܦܐ ܐܢܐ معلومات ܕܝܠܗ ܗܝܒܠܗ ܩܡ ܢܩܠܚ ܠܗ ܐܟܐ ܟܠܝܗܝ، ܘܫܘܪܝܐ ܗܘܠ ܛܠܝܒܐ ܡܢܢ ܗܘܠ ܒܐܡܪܐ ܡܦܠܛ ܠܢ، ܘمطلوب ܩܕܡܝܐ ܗܘܠ ܒܐܡܪܐ ܡܦܠܛ ܠܝ phi. ܚܙܝ ܐܟܐ ܩܕ ܡܦܠܛܚ ܢܝ phi ܐܝܬܠܢ ܚܕ قانون، ܝܐܡܪܢܝ، ܓܕ ܐܟܐ ܩܕ ܡܦܠܛܚ ܠܗ phi، ܡܐܟܐ ܡܚܙܢ ܠܗ ܗܘ ܟܝܠܗ ܐܟܐ. ܐܘ ܠܚܘܪ ܐܟܐ ܐܝܬܠܢ N phi ܝܠܗ L I. إذن ܐܢܐ phi ܒܡܢܝ phi ܝܠܗ L I ܥܠ N. ܒܣ ܩܕ ܡܦܠܛܚ ܠܗ ܐܢܐ L، ܠܝܬܠܢ L، ܓܪܓ ܡܐ ܡܦܠܛܚ ܩܕܡܝܐ؟ L. ܚܘܪܝܢܐ ܐܟܐ. Mu ܝܠܗ mu naught، ܐܪܒܥܐ ܦܐܝ ܒܘܬ 10 ܣܓܠܘܙܐ ܕܫܒܥܐ، ܐܟܐ ܗܘ ܝܠܝܦܐ ܠܗ ܝܕܥܚ ܠܗ. ܘܗܪ ܗܕܟ delta I ܡܨܚ ܡܦܠܛܚ ܠܗ، ܒܣܢܩܚ ܠܗ ܩܐ delta I ܝܠܗ I final ܒܣܪ I initial. I final ܝܠܗ ܓܠܘܙܐ ܕܐܪܒܥܐ، ܣܒܒ ܩܡ ܥܒܕܚ ܠܗ ܒܟܝܦ، ܘܡܦܠܛܚ ܠܗ ܕܝܗ L ܝܠܗ mu N مربعة A ܥܠ L، ܘܡܛܒܩܬ ܡܥܘܕܬ ܠܝ تقريبا ܦܠܛܐ ܠܢ ܚܕ رقم ܗܕܟܐ، وحدة ܕܝܗ ܝܠܗ هنري. ܐܝܡܢ ܕܩܡ ܦܠܛܚ ܠܗ ܐܝܐ، ܬܕܟܢܝ ܐܝܬܠܢ ܐܘ ܐܟܐ ܕܝܗ قانون ܕܢܕܪܝ ܠܗ ܗܘ مربع اشتقاق. ܬܡܪܬܝܢܐ ܡܪܘܐ ܠܢ N phi ܝܠܗ L I، ܗܕܝܐ phi ܝܠܗ مجهول، phi ܝܠܗ L I ܥܠ N. ܘܡܥܘܕܬ ܠܝ ܫܘܦ L ܓܝ ܩܡ ܦܠܛܐ ܘܐܝܬܠܢ I ܘܐܝܬܠܢ N، ܒܣ ܐܝܐ I ܗܫ ܗܪ ܗܘܬܝܢܐ ܐܝ ܩܕܡܝܐ ܩܕܡ ܗܦܟܚ ܠܗ. ܝܠܗ ܟܡܐ؟ ܝܠܗ 4. ܩܡ ܥܒܕܚ ܠܗ bold، ܩܡ ܦܠܛܐ ܠܝ ܚܕ رقم، ܗܝ ܕܟܬܝܒܐ ܝܠܗ ܩܡ ܥܝܢܝܟܘܢ، 9 متر مربع، ܘܐܝ وحدة ܕܝܗ، ܘܝܡܨܚ ܐܡܪܚ ܝܠܗ ويبر، ܘܝܡܨܚ ܐܡܪܚ ܝܠܗ volt ܒܘܬ second. ܗܕܝܐ ܐܦܣܠܝܘܬ ܒܥܝܐ ܡܢܢ، ܐܦܣܠܝܘܬ ܝܠܗ ܡܐ؟ ܐܦܣܠܝܘܬ ܝܠܗ ܓܠܘܙܐ ܕ L delta I ܥܠ delta T. ܒܣ معوضة ܝܢ. ܟܠ ܠܗ معلومات ܩܡ ܦܠܛܚ ܠܗ، ܒܣ ܐܟܐ تعويض ܝܢ معوضة. ܗܕܝܐ ܐܢ ܐܬ ܝܢܐ ܠܫܪܪܬܐ، ܡܐ واجب ܛܠܘܟ ܐܬܝ ܫܪܬ ܕܐܠܝܗ، ܘܕܘ ܫܪܪܬܐ ܩܡ ܟܠܝܟܘܢ ܡܨܝܬܘܢ ܫܪܝܬܘܢ ܠܗ، ܘܠܒܐܡܪܐ ܡܦܠܛ ܠܝ ܚܝܠܐ ܙܝܘܦܐ كهربائية. رأسا ܟܠ معلومات ܗܘܠ ܗܝܘܠ ܝܠܗ، ܒܣ مطبقة ܝܢܐ قانون، ܬܡܐ ܕܐܦܣܠܝܘܬ ܝܠܗ ܓܠܘܙܐ ܕ L delta I ܥܠ delta T، ܘܡܦܠܛܬ ܠܝ ܚܕ ناتج ܦܠܛܐ ܠܘܟ ܕܟܬܝܒܐ ܝܠܗ ܩܡ ܥܝܢܘܟ. ܐܘܐ ܐܚܪܢܐ سؤال ܕܐܡܪ ܗܘܐ ܠܝ ܛܠܘܟܘܢ، ܐܝܡܢ ܡܢܝܢܐ ܡܥܒܕܐ ܝܢܐ ܠܙܝܕܬܐ ܒܘܫ ܪܒܐ ܒܘܫ ܓܘܪܬܐ، ܐܝܡܢ ܕܥܦܦܚ ܡܢܝܢܐ ܕܬܠܝܦ̈ܐ ܝܢ ܥܦܦܚ ܫܛܝܚܘܬܐ، أكيد ܐܡܪܢ ܡܢܝܢܐ ܕܬܠܝܦ̈ܐ، ܣܒܒ ܕܐܟܝ ܫܚܠܦܐ L، ܕܐܟܝ ܫܚܠܦܐ L، ܣܒܒ ܫܚܠܦܐ ܥܡ مربع ܕܝܗ، ܬܡܐܝܬ ܥܡ مربع ܕܝܗ. ܐܟܐ L ܒܘܫ ܡܙܝܕܐ ܝܠܗ. ܐܢܐ ܥܒܕ ܓܪܘܚܐ ܝܬܝܐ ܒܗܝ حالة ܒܙܝܕܐ. ܗܘܠ ܐܟܐ حسب ܕܐܘܐ قانون. ܘܓܘ ܚܘܬܡܐ ܬܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.